ມາແລ້ວຈ້າທຸກຄົນ, ມື້ນີ້ໄດ້ເມນູມາຝາກກັນອີກແລ້ວຈ້າ. ມື້ນີ້ຊິພາເຮັດເມນູກິນຍາມທ່ຽງຍາມແລງຄ່ະພີ່ນ້ອງ. ໄດ້ເມນູຫໍ່ໝົກທະເລຂອງລາວນັ້ນເອງຈ້າ. ເຮົາຈະບໍ່ໃຊ້ໃບຕອງໃນການຫໍ່ເດີຈ້າ, ເຮົາຈະໃຊ້ເປັນກະທະແທນນັ້ນເອງຈ້າ. ຂັ້ນຕອນແລກກໍມາຕຽມວັດຖຸດິບກັນໄດ້ເລີຍຈ້າ. ວັດຖຸດິບຂອງເຮົາກໍຊິມີໄຂ່ໄກ່ສອງຟອງ, ພິກແກງ ແລ້ວກະນ້ຳກະທິຈ້າ. ປຸງລົດໂດຍການໃສ່ນ້ຳປາ, ນ້ຳມັນຫອຍ, ນ້ຳຕານ, ຜົງປຸງລົດລົງໄປເລັກນ້ອຍຈ້າ. ຈາກນັ້ນເຮົາກໍຊິນຳມາຕີໃຫ້ເຂົ້າກັນ ແລ້ວເຮົາກໍຊິນຳສ່ວນປະສົມມາກອງໃຫ້ໄດ້ເນື້ອນຽນໆລະອຽດແບບນີ້ຈ້າ. ພໍໄດ້ເນື້ອນຽນດີແບບນີ້ແລ້ວ ໃຫ້ເຮົາໄປຄ້າງກະທະເທຟລອນແບບນີ້ຈ້າພີ່ນ້ອງ. ຢອດນ້ຳມັນລົງໄປເລັກນ້ອຍ ແລ້ວເຮົາກໍຊິນຳກະທຽມສັບທີ່ເຮົາໄດ້ທຳການສັບຈ້າ ລົງໄປຜັດໃຫ້ຫອມກັບເຄື່ອງທະເລຂອງເຮົາຈ້າ. ມື້ນີ້ຈະໃຊ້ເປັນໝຶກກັບກຸ້ງເດີຈ້າ, ເຄື່ອງທະເລທີ່ຕາມທີ່ເຮົາມີເລີຍ ແລ້ວກໍໃສ່ໂຫລະພາລົງໄປຜັດໃຫ້ເຂົ້າກັນໃຫ້ຫອມຈ້າ. ຈາກນັ້ນເຮົາກໍຊິນຳເຄື່ອງແກງທີ່ເຮົາໄດ້ທຳການປະສົມໄວ້ ເທລົງໄປແບບນີ້ຈ້າ. ຈາກນັ້ນກໍໂລຍພິກສົດທີ່ຊອຍหั่ນໄວ້ຈ້າ, ຕາມດ້ວຍໃບມະກູດທີ່ຊອຍໄວ້ຄືກັນຈ້າ. ໃສ່ໄປແບບນີ້. ຂັ້ນຕອນນີ້ເຮົາຈະໃຊ້ໄຟເບົາເດີຈ້າ, ຫ້າມໃຊ້ໄຟແຮງ, ດຽວໄຂ່ເຂົາຊິໄໝ້ ຫຼືວ່າພິກແກງໄໝ້ນັ້ນເອງຈ້າ. ແລ້ວກໍນຳຝາໝໍ້ມາອົບຖິ້ມໄວ້ແບບນີ້ຈ້າພີ່ນ້ອງ. ແຄ່ນີ້ເຮົາກໍໄດ້ຫໍ່ໝົກທະເລຈ້າ, ທານຄູ່ກັບເຂົ້າສວຍຮ້ອນໆຈານໜຶ່ງຈ້າພີ່ນ້ອງ. ສາມາດໄປທຳກິນກັນໄດ້ເດີຈ້າ.